ເອົາ ວັນນີ້ງານດອງພີ່ນ້ອຍນະຄັບ ໜາວແລ້ວ. ໂອ້ຍ ເຫັນລາວເລື້ອຍໆຢູ່ ຂາຍເຄື່ອງຢູ່ດ່ານບໍ່? ໂອ້ ມານັ່ງກັນຕະຫຼອດເລີຍເນາະ. ຄົນເປັນຮ້ອຍເປັນພັນທີ່ຈື່ໃຜໃສ່ໃຜ. ເພາະວ່າຂ້ອຍຊື້ເຄື່ອງນຳເຈົ້າຕະຫຼອດ. ສົ່ງໃຫ້ຫຼານ ສົ່ງໃຫ້ຫຼານສາວ. ປະມານ 7-8 ມື້ກໍເປີດແລ້ວ ໄປໄດ້ ໄປໄດ້ມາໄດ້ ເຂົາກໍຈຳໄປມາໄດ້ ເປັນດ່ານທ້ອງຖິ່ນ ຂ້າການຈຳມາທີ່ວຽງ. ໄດ້ຍິນບໍ່? ບໍ່ໄດ້ຊື້ໄວ້ທີ່ສະພານ. ໂອ້ຍ ຊື້ 40,000 ກວ່າບາດ. ຂ້ອຍກໍໃຫ້ເຈົ້າຫຼາຍແສນເຕີບໄປ ໄປຊັ້ນໄດ້ຊື້ຍັງຢູ່. 46 80 80 46. 146 47 ເທົ່າລະ 48. ອັນ ລຽນກັນເລີຍ ປີລະຄົນເລີຍຫວາ? ປີລະຄົນ. ຂອບໃຈເລີຍ ຂອບໃຈ. ຂອບໃຈລະເລີນ. ອັນນີ້ເຂົາຮຽກອະໄລນີ້ພີ່? ອັນນີ້ເຂົາຮຽກອະໄລນີ້ຄັບ? ບົດບັນທຶກ. ອໍ ບັນທຶກ. 74 52. ບົດບັນທຶກ. ບັນທຶກວ່າສອງຜູ້ນີ້ ລາວແຕ່ງງານກັນ. ແມ່ນ ແຕ່ງງານກັນ ພ້ອມກັນສອງຝ່າຍ. ຜູ້ໃຫຍ່ບ້ານນະ ບ້ານໂດຍຜູ້ໃຫຍ່ບ້ານເຮັດບົດບັນທຶກ. ເຈົ້າຂຶ້ນບ້ານເຈົ້າໄປຈົດທະບຽນຢູ່ອຳເພີເລີຍ. ເອົາ ບ້ານເຮົາເລີຍເຮັດແບບນີ້. ອໍ ເຮັດນຳກັບການຈັດຕັ້ງບ້ານເລີຍ. ແລ້ວເຂົາຈັ່ງໄປ ໄປເຮັດຢູ່ອຳເພີຫວາ? ອຳເພີເລີຍ. ກໍຄັບ ແມ່ນ ເຮັດຢູ່ອຳເພີຄັບ. ເພິ່ນເຮັດ ຫຼັງຈາກເພິ່ນເຮັດທີ່ໃຫ້ແລ້ວ ເຂົາຈະໄປເຮັດຢູ່ທີ່ກໍໄດ້. ເອົາໄປເຮັດຕາມໜັງສືຕົວນີ້ກໍບໍ່ເປັນຫຍັງ. ຄັບ ບໍ່ຖືກຕ້ອງ. ຄັນວ່າຢາກໄດ້ໃບທະບຽນສົມລົດແລ້ວ ທາງຝັ່ງໄທກໍຈະໄດ້ໃບສອງໃບມາວ່າຜູ້ນີ້ກັບຜູ້ນີ້ເປັນຜົວເປັນເມຍກັນ. ອັນນີ້ກໍຄືກັນຢູ່. ແຕ່ວ່າອັນນີ້ຕົວໃຊ້ແບບຕົວນັ້ນເລີຍ. ອັນນີ້ຄືນາຍບ້ານລາວມາເຮັດໃຫ້. ແມ່ນ. ອໍ ແຕ່ວ່າຄັນເຈົ້າຈະໄດ້ທະບຽນສົມລົດທີ່ສອງອັນນັ້ນແຫຼະ ເຈົ້າຕ້ອງຂຶ້ນໄປເຮັດຢູ່ອຳເພີ. ຄັບ. ເຮັດເອົາ ຫຼືວ່າບໍ່ເຮັດກໍບໍ່ເປັນຫຍັງ. ທາງລາວຢູ່ພີ້ທາງບ້ານເຮົາຮູ້ເລີຍ. ວິນບໍ່ໄດ້. ວິນກໍໄມ້ຫົວເລີຍແຫຼະ. ຜົມບອກພໍ່ເຖົ້າຜົມແລ້ວວ່າ ຖ້າໄມ້ຜົມ ຜົມຈະບໍ່ພາໄປລັກຫົກເດ້. ຈ່ອຍ ບໍລິການດີແທ້ຈ່ອຍ. ມີເງິນບໍ່ມາຫວາ? ມາ ມານຳກັບລູກລາວ. ເອົາມາ. ຜົມຊິຮ້າຍມັນຢູ່ ຜົມຖາມມັນແລ້ວ ມັນອຶກອັກອຶກອັກ ແຕ່ວ່າມັນກໍຍາກແຫຼະ ມັນຕ້ອງພາພໍ່ແມ່ໄປຫາໝໍແມ່. ໄປຕໍ່ພຸ້ນບໍ່ໄດ້ຫວາ? ຖ້າເປັນຝັ່ງໄທກໍຈະເປັນເໝືອນໄປຈົດໃບທະບຽນສົມລົດນະຄັບ ທີ່ອຳເພີ ແຕ່ທີ່ນີ້ກໍຈະເປັນຜູ້ໃຫຍ່ບ້ານນາຍບ້ານນະຄັບ ເຂົາກໍຈະມາບັນທຶກໃຫ້. ໂອ້ ໄປຫວານ.